ཡ་ལེ་གཞན་ད་ན་ཨིན་ན་ཟེར་ཅིག་མ་ནེ་ཞུ་ཅེས་མི་རག་པིན། ཉེ་ཞ་ང་དྲང་པོ་ཡོད་ཞུ་ཅེས་པོ། ཨིན་ན་ཡང་མང་པོ་ཞིག་གི་ཏེ་བོ་ཏི་ཡ་ཟ་ཏེ་དུག་པིན། ཏེ་ནེ་ཉེ་རང་ཏེ་ཞག་ནེ་མོལ་ཁན་གུན་ནི་ཀ་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཏེ་ནེ་ལན་སལ་ཏེ་དུག་སལ་ཅད་སལ་ཏེ་དུག། ཉེ་རང་ཏེ་སྐོར་ལ་ཅི་ཟེར་ཅེས་ཨིན་ཟེར་ཨིན་ཅིག་དང་ཡང་ཏེ་བོ་ཅང་ངང་མ་ཟེར་ན་ཏེ་ནེ་ཅང་ཟེར་རྒྱུ་མེད་ད་ཙོགས་ཤིག་གང་ཆ་ཅེས་སི་ཉེན་ཁ་ཙོགས་ཤིག་གང་མཐོང་པ་སང་ན་ངས་ཚིག་གཉིས་ཞུ་ཨིན་སམ་མ་རག་ལེ། དང་པོ་ད་ཏེ་ནེ་སྐུ་ཞབས་འཇམ་དབྱངས་ལེ་ཡ་ངས་དགོངས་པ་ཞུ་ཅེས་རག། ཉེ་རང་ཏེ་ནེ་ཡུ་བོ་ཐུགས་ཕོག་སོང་སྟེ་ཡོད་ན་ཉེ་རང་པར་སོ་ནལ་ཨ་ཊེག་མོལ་དུག་ཏེ་བོ་ཙོགས་ཚོར་ཏེ་ཡོད་ན་དགོངས་པ་སལ་ཞུ་ཅེས་རག། གཞན་པབ་ལིག་རེ་པི་རི་ཟེན་ཊེ་ཊིབ་མི་མང་སི་འཐུས་མི་ག་བ་པབ་ལིག་རེ་པི་རི་ཟེན་ཊེ་ཊིབ་ཟེར་ཏེ་པར་སོ་ནལ་ཨ་ཊེག་ཡོང་བ་མ་ནོག་ལེ། པབ་ལིག་གི་ནང་ང་ཏེ་ནེ་བཞེངས་ས་བཞེངས་ཏེ་ནེ་མི་སུ་ཞིག་ཡང་ཅི་ཞིག་ཡང་ཟེར་ཉན་ན་ནོག་ཏི་ཉན་ན་ནོག་སོང་པ། པར་སོ་ནལ་ཨ་ཊེག་པོ་ཨིན་ན་ཟུག་སྒེར་རེ་མི་གུན་ལ་ཟེར་ཉན་ན་འགྲོ། ཨིན་ནའང་པབ་ལིག་རེ་པི་རི་ཟེན་ཊེ་ཊིབ་ཞིག་པབ་ལིག་ལའིཕ་ཨིན་ན་ཡོད་པ་ཏེ་ཙོགས་ཆ་མེད་འགྲོ་སམ་མ་རག་པ། ཏེ་བོའང་ངས་ཏེ་ནེ་ཉེ་རང་ཏེ་ཙོགས་ཤིག་ཅོ་ཨིན་སམ་སྟེ་མ་ནེ་མ་ཞུས། ཡང་མ་ནེ་སྤེ་ར་ཅིག་ཚོར་ར་ནང་ཟེར་ཏང་སེ་ཡང་མན་པིན། ཨི་བོ་ལོ་བཞི་ནེ་ཕར་ལ་སྟུད་སྟུད་པོ་ཐབས་སྣ་ཚོགས་སེ་གང་ང་ཙ་པིག་ཅི་ཟེར་ཨིན་ཙ་ར་ཅད་ཅེས་ཟེར་ནང་ཚོད་ཅན་ཟེར་ནང་རེས་འགའ་རིག་ཨི་ཡན་ལག་ཡར་སྡེ་པུ་ལིས་ཟེར་ར་ཙོགས་རེས་འགའ་རིག་ཡང་སྡེ་གུན་ནེ་ཏེ་ནེ་ད་ཡུལ་པ་གུན་ནེ་ཏེ་ཙོགས་ལ་སྣ་ཚོགས་ཡོད་དེ། ཨི་ཙོགས་ལེབ་ཨིན་ནང་དུག་ག་ནང་ང་ཉམ་པོ་ཏེ་ནེ་ཧ་ཡལ་ཀ་བོ་ལ་དྭགས་སི་མི་མང་སི་ལབ་ཏེ་ཨིན་ནོག། ཏེ་ནེ་ཏེ་བོའི་ས་ཀྱད་གུན་ནི་ཀ་ཆད་མེད་ལ་ལེ་ལོ་བཞི་ནེ་ཕར་ལ་ཡོང་ཨིན་དུག་པ་སང་ན་ཏེ་ནེ་ཨི་བོ་ཧ་ཡལ་ཙོགས་སི་ཕི་ཡ་ད་ཁོ་རང་མན་པ་མི་མང་པོའི་ཕི་ཡང་འོ་བརྒྱལ་དུག་ག་ལེ། གོ་མ་ཡང་ཕི་ཡང་ཡུལ་མི་བན་ཅིག་ག་དི་ལན་ཡང་ཡུལ་མི་བན་ཅིག་ག་ཨི་ཙོགས་མི་ཅོ་ཁ་མེད་ཆ་ནང་ཉམ་པོ་ཏེ་ནེ་ཡུལ་མི་གུན་ལའང་འོ་བརྒྱལ་དུག། ཧ་ཡལ་ལའང་གོ་ཙག་ཅིག་དུག་སམ་པ། ཏེ་ནེ་ཡུ་མ་ཟེར་ཏེ་མ་ནེ་མ་འགྲིག་ག་ཨིན་ནོག་སམ་སྟེ་ཨ་ཀས་འུ་ཐུག་སོང་སྟེ་ཏེ་ནེ་ང་ཟེར་གོ་ཤེས་སོང་། ཏེ་བོ་དགོངས་པ་ཞུ་ཨིན་ཞུ་ནའང་ཡ་གནས་ལུགས་པོ་ཅི་ཡ་སོང་ཞུ་ཁན་བོ་ངས་ཞུ་ཨིན་སམ་མ་རག། ད་ཏེ་ནེ་ཉེ་རང་སལ་ཅད་གུན་ནི་སྐོར་ལ་ཞུ་ན་ཅི་ཨིན་ཅི་མན་ཉེ་རང་མང་པོ་མོལ་ཏེ་དུག་པིན། ཐུགས་རྗེ་ཆེ། ཨིན་ནའང་ད་ཏེ་ནང་ནེ་དྲང་པོ་ཅི་ཨིན་དྲང་པོ་ཀ་བོ་མན་ཟེར་ཅེས་ཟེར་རེ་ལོ་ཤིག་བིང་ཨིན་དུག་ཅེ་ནོག་ལེ། ཀ་ས་ཀྱད་དེ་སྐོར་མོལ་ཏེ་ཨིན། ཀ་བེངཀ་ལོན་ཀ་ཁང་པའི་ཕི་ཡ་ཨིན། ཨི་ཁང་པའི་ཕི་ཡ་ཨིན་ན་ཡ་ཨ་ཁང་པའི་ཕི་ཡ་ཨིན་ཟེར་ར་ཙོགས་ཟེར་རྒྱུ་མང་པོ་མཐོང་བ་ནང་དང་པོ་ད་ངས་ཡོད་སམ་མ་རག་ཇུ། ཏེ་ནེ་གཞན་ད་དང་དེ་རིང་ལ་དྭགས་པོ་གང་མ་བོ་མ་གནས་ལུགས་ཟུར་པོ་ཞིག་ག་ལེབ་སྟེ་ཡུལ་བོ་མེ་བ་ར་ཙོགས་སོང་སྟེ་ཡུལ་ལེ་ཡུལ་མི་གུན་ཏེ་ནེ་སྟོང་ཕྲག་ 20 30འི་ནང་ང་ཐག་རིང་ཐག་རིང་ནེ་སྐྱོད་དེ་སྐུལ་མ་མཛད་དིན་ཅིག་དང་ལ་དྭགས་སྒོམ་རྡོའི་ས་ཀྱད་ནང་ཁོར་ཡུག་ནང་མི་རིགས་ནང་ཤེས་རིག་གུན་སྐྱོབ་ཅེས་སི་ཀུ་ཅོ་སལ་ཨིན་ནོག་པ། ཨི་ཏུས་པེ་ཀ་མི་གཅིག་ནང་གཉིས་སེ་ཏེ་ནེ་ངའི་ས་ཀྱད་ཨིན་ནེ་ངའི་ས་ཀྱད་ཨ་ནེ་ཁོའི་ས་ཀྱད་ཨིན་ནེ་ཟེར་ཅེས་སི་སལ་ཅེས་ནང་ཉེས་འགལ་གུན་འཕྲོད་ཅེས་མེ་ནོག་པ། ད་ཨིན་ནའང་ཨི་ཙོགས་སེ་ཚིར་ཅིག་གོ་ཟུག་སོང་པ་སང་ན་ཏེ་ནེ་ཨ་ཀས་སོང་སྟེ་ང་ཚིག་གཉིས་གསུམ་ཅིག་མི་ཞུ་ཁ་མེད་ཆ་རུག། ཏེ་ཨིན་ནའང་ཙ་པིག་སལ་ཅེས་ཅིག་ཡོད་ཅོ་གོས་ཁག་ཅན་དུག། ང་རང་ཟེར་ཇོགས་པོ་མ་ཟོབ་ས་ཨིན་འགྲོ་ཏེ་ཞག། ཏེ་ཉེ་རང་བེང་ལོར་ལ་ཀ་ནལ་བརྒྱའི་ས་ཀྱད་ཟེར་ཏེ་དུག་ཟེར་ཁན་བོ། ཏེ་བོ་བེང་ལོར་ལ་ཀ་ནལ་བརྒྱའི་ས་ཀྱད་ཞུས་ཏེ་མན་པིན། ངས་ཟེར་ཇོགས་པོ་མ་ཟོབ་སྐྱག་དགོངས་པ་སལ། ཏེ་བོ་མ་ནེ་མ་ཧྲོ་ནང་ཆུ་ཤོད་ནང་ཧག་ལིང་ནང་བེང་ལོར་ནང་ཅོས་ཏེ་ཀ་ནལ་བརྒྱ་ཞིག་གི་ས་ཀྱད་ཅིག་གི་སྤེ་ར་དུག་ཟེར་ཁན་བོ་ཞུས་ཏེ་ཨིན་པིན། གང་མ་བོ་སྡོམས་ཏེ་མ་ནེ་བེང་ལོར་ཅིག་པོ་ཞུས་ཏེ་མན་པིན། ཏེ་ནེ་རེ་ལེ་ལམ་ནང་ཧའི་ཝེ་ཀྱོག་ཅེས་གུན་ནང་བེང་ལོར་རི་སྐོར་ལ་ཞུས་ཏེ་མན་པིན། ཨིན་ན་ཐང་གུན་ནི་ཀ་ཨི་གུ་ཕེ་ཐང་ངི་ཀ་ཀ་ཟུག་ག་ཀྱོག་ཅེས་སི་སྐོར་ཡོད་ཁན་གུན་ཞུས་ཏེ་ཨིན་པིན། ད་ཅི་ཨིན་ནའང་ཨི་སྤེ་ར་ཚང་མ་ཡ་ཏེ་ནེ་ས་ཀྱད་ཀ་ནེ་ཡོད་མེད་ཞུ་ཅེས་ཙོགས་གུན་ཡ་སུ་ཞིག་ག་བཙོངས་པིན་དག་ས་མེད་ཟེར་ར་ཙོགས་གུན་ཡ་ཏེ་ནེ་ཁང་པ་རྩིག་ག་ལ་བེང་ཀེ་ལོན་ཡང་ན་བུ་ལོན་ཡོད་མོལ་ཁན་གུན་ཏེ་བོ་ཨི་ཁང་པའི་ཨིན་ན་ཨ་ཁང་པའི་བུ་ལོན་ཨིན་ཏེ་ཙོགས་ཟེར་རྒྱུ་མང་པོ་བིང་དུག། ཡང་བིང་ཨིན་དུག་ཅེས་ཨིན་ནོག། ཀའོ་ དྲང་པོ་ཡིན་ཀའོ་མན་ཟེར་ར་ཙོགས་ཅིག་གི་ཡུ་ཟེར་རིན་ཅིག་གི་ཨའོ་ཟེར་རིན་ཙོགས་ང་དེ་ཚང་མའི་ནང་ཆ་འདོད་མ་ནེ་མི་རག་ཧ་ལེ། ཅི་ཟེར་ན་རེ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 ་སྤེ་ར་རྩ་ར་བཅད་དིན་འདུག་ན་དེ་ནེ་དེ་ནི་མ་ནེ་ཁྲིམས་ཁུང་ངི་ནང་ཡིན་ནའང་མདང་དེ་རིང་ཡང་མི་གུན་ནེ་ཤུ་གུ་ཅི་ཞིག་གང་ཕིངས་བཏང་སྟེ་དེ་ནེ་མིང་གཞན་མའི་བཏང་ང་ཙོགས་དེ་ཟུག་མ་མང་པོ་ཅོ་འ་ནོག། ཁྲིམས་ཁུང་གུན་ནང་ཅང་དྲང་པོ་མངོན་སེ་ན་ཞིག་ལུས་ཏེ་མི་འདུག་ག་ལེ། ཀ་རུ་དྲང་པོ་རྒྱུག་ག་ཟེར་ར་ཙོགས་ཤིག་སོང་པ་ཁྲིམས་སི་ཚིར་ཁོ་རང་ནི་ནང་ཡིད་ཆེས་ཆ་ཅེས་མ་དཀགས་པོ་གྱུར་ཏེ་ནོག། མདང་དེ་རིང་ཨི་ཟུག་ག་ཅིག་ནང་ཅིག་ག་ཟེར་ཅེས་ཡང་ང་ཏང་བི་ཌིའོ་ག་མོལ་ཅེས་ད་ཕུད་ས་ལང་། སོང་པ་ད་ཡིད་ཆེས་ཅིག་ཅིག་ཅིག་ག་ལུས་ཏེ་འདུག་ཞུ་ན་ཡང་དེ་བོ་ཚང་མའི་སང་ལྡེ་མོ་ཆེན་ས་མ་རག། ཉེ་རང་ཨེ་ཕི་ཡང་མ་ནེ་མ་ནེ་སལ་པོ་མཛད་བཏང་ཅེས་སི་ཕི་ཡ་ཡང་ལ་དྭགས་སི་ནང་ཨི་ཁྲིམས་པོ་ཡོང་ན་མི་འདྲ་འགྱུར་བ་ཆེན་མོ་ཆེན་ན་ས་མ་རག། དེ་བོ་ངས་ཅིས་པ་སྤེན་ཡང་ཡོང་ངས་བསམ་པའི་ནང་སུ་མི་མང་སི་གདམ་ཀ་ནེ་འཐུས་མི་ཡོད་ན་པབ་ལིག་རེ་པི་རི་ཛེན་ཊེ་ཊིབ་ཕི་ཡ་ངས་ཨི་བོ་ཞུ་ཅེས་རག་ཏུ་ཐབས་སོ་མའོ། ད་ནེ་ཡང་བ་གལ་ཏེ་ལ་དྭགས་སི་ནང་ལོའི་མཇུག་པེ་ཀ་ཡ་དག་སེ་སྤེ་ར་འོ་ནེ་ཀ་ཐོ་རེ་ནང་སེ་དུས་གུན་ནེ་ན་ཡོང་ཅེས་སེ་དུས་གུན་ནེ་ན་དེ་ང་ཏང་དགོན་པའི་ནང་སྤེར་ན་ཇོ་ཁང་ངི་ནང་ཇོ་རིན་པོ་ཆེ་སྐུ་མདུན་ལ་དེ་ནེ་ཆོས་གོས་ཀ་ཁུར་ཏེ་མི་མང་སི་ཁྲོད་བཀའ་ཁྲོད་གསར་ཤོག་པའོ་ནང་བཞུགས་སིན་ལན་སལ་བཏང་ཅེས་སི་ཚིར་ཅིག་བོར་ན་ལེ། ང་ཏི་མི་མང་སི་གདམ་ཀ་ནེ་འཐུས་མི་གུན་ལ་ཚེར་ཅིག་ལོས་ན་དེ་ནེ་ཇོ་རིན་པོ་ཆེ་སྐུ་མདུན་ལ་སྐུ་ཡ་ཆོས་གོས་ཀ་ཁུར་ཏེ་དེ་ཅི་ཨིན་ཅི་མན་ཟེར་ཀ་ནེ་དྲི་བ་བོ་ཚང་མའི་ལན་བོ་སལ་ཅེས་སི་ཚིར་ཅིག་ཡོད་ན་དེ་ང་ཏང་ཅི་སྤྱི་ཚོགས་ཤིག་ཏེ་ཡོད་ན་ཁྲིམས་སི་ཚིར་གུན་ཞིག་ཏེ་ཡོད་ན་སུའང་ཨི་ཙམ་ཞིག་བབས་ཏེ་མེན་འགྲོ་ས་མ་རག་པ་དེ་ནེ་ཆོས་གོས་ཀ་ཁུར་ཏེ་ཇོ་རིན་པོ་ཆེ་སྐུ་མདུན་ལ་ཞལ་རྫུན་སལ་ཨིན། སོང་པ་ཉེ་རང་ཅི་ཨིན་ཁན་བོ་དེ་ཙོགས་ཞག་ཅིག་ག་དེ་ཙོགས་མཛད་སྒོ་ཞིག་གི་ནང་མོལ་སལ་ན་དེ་མི་ཚང་མ་ལ་ཡིད་ཆེས་ཆ་ཅེས་ནོག། ཁོང་ངི་ཅང་ངམ་དེ་ཟུག་ཞིག་མི་འདུག་ཟེར་ཏེ་ཡ་ཡོད་ན་ནི་ཨི་ཙོགས་ཤིག་སོང་ཟེར་ཏེ་མོལ་སལ་ད་ན་དེ་བའང་སལ་པོ་ཆ་ཅེས་ཨིན་ནོག་ཡ་ལེ། སོང་པ་ཨི་ཙོགས་ལ་ང་ཏང་ཨི་བོ་མ་ནོག་ཨི་བོ་ཨིན་ནོག་ཟེར་ཏེ་ངས་ཞིག་ཟེར་ཨིན་དེ་བ་ཉེ་རང་ཞིག་ཟེར་ཨིན། ཚར་རྒྱུ་ཡོད་མེད་ཀྱག། ངོ་ཚབ་ཁྲིམས་ཁུང་ངི་ནང་ཚར་རྒྱུ་མེད་ཀྱག་ནང་དྲང་པོ་དྲང་པོ་ཡོང་ཅེས་སི་ཅང་སྟན་གཞི་ཞིག་མེད་ཀྱག་ཞུ་ཅེས་པེ་ཀ་དེ་ང་ཏང་རང་ལ་དྭགས་སི་ཚིར་ཞིག་གི་ནང་ཇོ་རིན་པོ་ཆེ་སྐུ་མདུན་ལ་མཛད་ཅེས་པོ་མཛད་ན་དེ་བོ་དེ་ནེ་ཉེ་རང་གཅིག་པོ་མན་པ་ལ་ད་ནེ་ཡང་བ་སུ་མི་མང་སི་གདམ་ནང་དེ་བོ་ཀའུན་སི་ལར་ཨིན་འགྲོ་དེ་བོ་སྡེ་དཔོན་ཆེན་མོ་ཨིན་འགྲོ་དེ་བོ་མེམ་བར་ཨོཕ་པར་ལི་མེནཊ་ཨིན་འགྲོ་ཡ་པན་ཅ་ཡ་ཏི་ཨིན་འགྲོ། ཚང་མ་ཞག་ཅིག་ཅིག་ཨོའི་ཙོགས་ཤིག་ཡོང་བ་ན་ཀ་ཞག་མི་མང་ཚང་མའི་མདུན་ལ་ཅི་ཨིན་ཁན་དྲི་བ་ལན་སལ་དགོས་ས་ན་ཆོས་གོས་ཀ་ཁུར་ཏེ་དེ་ནེ་དེ་འོ་མ་དྲང་པོ་ཆ་ཅེས་ཨིན་ནོག། ཡང་དེ་ཙོགས་ཤིག་ཅོ་དགོས་ས་ན་དེ་མང་པོ་ཞིག་ང་འདུག་ཅོ་ཡང་ཨི་ཙོགས་ལ་ལངས་པོ་ཁོ་རང་མི་ལངས། ཐོ་རེ་ཨི་ཙོགས་ཤིག་དྲི་ཡ་ནོག། དེ་ནེ་ང་ཅང་མགོ་ལོག་ཅོ་ཨིན་བསམ་ཁན་གུན་ནི་ཅོ་ཉན་ན་མ་ནོག་ཟེར་པ་དེ་དྲང་པོ་ཅོ་ཨིན་བསམ་ཁན་གུན་མ་ནེ་ཡོང་ཅེས་ཁོ་རང་མ་ནོག་ཨ་ལེ། མི་མང་སི་བོ་ཊེ་ཕི་ཡ་སོང་པ་ཨི་བོ་ལ་དྭགས་སི་ག་བར་ནེན་སི་ཟེར་ར་མི་རུ་ཨ་ལེ་གྲལ་རིག་ཅི་ཟེར་ཨིན་ང་ཏང་གཞུང་ཚིར་རེ་གྲལ་རིག་ཞུ་ནང་ཡ་གཞུང་གོར་མེན་ཧྲུལ་ཅེས་སི་ཚིར་བོ་ཁོ་རང་ན་སར་ལོག་པོར་ལོག་གི་འཕོ་འགྱུར་ཅིག་ཡོང་ཅེས་ཨིན་ནོག་ཨ་ལེ། སུ་ཀེན་ཌི་ཌེ་ཊ་ལ་ལངས་ནང་དེ་བོ་དེ་ནེ་ཨི་བོ་བྲིས་སེ་བཏང་དགོས་ས་ན་ལེ། ལོས་ན་ཚེར་ཅིག་ངས་ཨི་ཙོགས་ཅོ་ཨིན། ཇོ་རིན་པོ་ཆེ་སྐུ་མདུན་ལ་ཡ་མུ་སུལ་མཱན་ཅིག་ཨིན་ན་མ་ཇི་དེ་ཤ་རིཕ་ཨིན་ན་ཀུ་རཱན་ཤ་རིཕ་གོས་ཀ་བསྣམས་ཏེ་ཁྲིས་ཅན་ཅིག་ཨིན་ན་ཆོས་ཁང་ཨིན་ན་བའི་བལ་གོས་ཀ་བསྣམས་ཏེ་དེ་ཙོགས་ལ་ངས་མི་མང་ལ་ལན་བཏང་ཨིན། ལོས་ན་ཚེར་ཅིག་ཟེར་ན་དེ་ནེ་མ་བཟང་པོ་སེམས་པ་བཟང་པོ་གུན་མ་ནེ་བཞེངས་ཤེས་ཁོ་རང་མ་ནོག་ཨི་ལེག་ཤན་ལ་ཡ་ལེ། ཅི་ཟེར་ན་རྦ་ཅེས་སྐུ་ཅེས་ནི་ཅོ་ཉན་ས་ལུས་མ་ལུས་པ་སང་ན་དེ་ནེ་དྲང་པོ་གུན་ནེ་ཕི་ཡ་མ་ནེ་ད་ཡུ་ཉེ་རང་ངས་ཞུས་ཏེ་མེན། ཉེ་རང་ཀ་ཟུག་ཡོད་ཁན་བོ་ཞག་ཅིག་མི་མང་སི་མདུན་ལ་མོལ་ན་དེ་ནེ་དེ་བོ་ཅི་མོལ་ཁན་བོ་ང་ཏང་ཚང་མས་ཡིད་ཆེས་ཅོ་ཅེས་ཨིན་ནོག་བསམ་མ་རག་ཡ་ལེ། ག་ནེ་ཅི་ས་ཀྱད་ཡོད་ནང་ཀ་ཟུག་མཛད་དེ་ཡོད་ནང་ ཏེ་འི་ཙོགས་ལ་ང་ཏང་ཟེར་རྒྱུ་ཟེར་རེ་ལོ་ཤེས་མེད་པ་ཆ་ཅེས་ཨིན་ནོག། འི་བོ་ངས་མ་ནེ་སྤེ་ཨིན་རྒྱུ། ང་ཏི་ལ་དྭགས་སི་ཚིར་གུན་ལྡེ་མོ་ཆ་ཅེས་སི་ཕི་ཡ་ཏེ་ནེ་ནང་པའི་ཚོགས་འདུས་ནང་ཏེ་ནེ་ཡང་ཆོས་ལུགས་གུན་ནི་ཚོགས་འདུས་གུན་ནི་མ་ཁག་ཆེན་མོ་རྩེ་གོ་ཤེས་ཏིག་འདུག་ག་ལེ། ཏེ་མ་ནེ་སུ་ཚང་མ་རང་ཐད་ལ་བང་དང་ཡུལ་བོ་ཕུངས་ཏེ་ཆ་ཅེས་ཨིན་ནོག་ག་ལེ། བྱང་ཤར་ཕྱོགས་སི་ནོརཐ་ཨིསޓ་ནང་མི་ཛོ་རམ་མི་ཨི་ལེག་ཤན་གལ་ཏེ་ཉེ་ཞས་གཟིགས་ཏེ་ཡོད་ན་ཁོང་ངི་ཅརޗ་པེ་ཏེ་ནེ་མ་ནེ་མ་ལྡེ་མོ་ཚིར་བཅུག་སྟེ་འདུག། སྲིད་ཇུས་པའོ་ནེ་ནང་མ་ནེ་ཉེ་ཞ་ཀ་ནེ་ཀ་རུ་ཤུ་གུ་ཞ་རིང་ནང་ཀྲོང་ཏི་ཕུའིན་ནང་མ་ནེ་ཆ་མི་ཆོག། ཚང་མ་མི་ང་ཞའི་དོ་ཤུ་གར་ཞག་ཤིག་ཏེ་ཞག་ག་ཉེ་ཞའི་ཅི་ཟ་ཅན་ཅི་མན་ཚང་མ་མོལ་ལ་ཛད། ཀ་ནེ་ཀ་རུ་མི་ཚང་མས་ལྡད་པ་བསམ་པ་ཤི་ག་མ་ཛད། ཅིག་ནང་ཅིག་ག་བར་ར་མ་ཛད། ཁྱིམ་ས་སྐང་ང་མ་ཛད། ཅི་མོལ་ཅེས་ཨིན་ནང་ཚོགས་འདུ་སེ་ད་ཁོང་ངི་ཆོས་སི་ཚོགས་འདུ་སེ་ཞག་པོ་ཉེ་ཞའི་མོལ་ཅེས་ཟེར་པ་ཏེ་ནའོ་ཙོགས་པོ་ལ་དྭགས་ལ་ནང་ཚོགས་ནང་ང་ཏང་ཡང་ཆོས་ལུགས་གུན་ནི་ཚོགས་པ་འོ་ནེ་ཡ་ཀར་གིལ་ལ་ཀར་གིལ་ལི་ཆོས་སི་ཚོགས་པ་འོ་ནེ་ཛད་ན་ཏེ་དུན་བོ་ཏེ་ནེ་སྲིད་ཇུས་པ་འུ་སྐྱོང་གུན་ནི་རང་ངི་ཀེམ་པེན་བོ་ཛད་ཅེས་པོ་ཛད་ད་ན་ཏེ་བང་ང་ཏང་ཁོང་ཀ་ནེ་ལེན་ཉན་ཅེས་ནོག། ང་ཏི་ཐོག་པེ་ཀ་སོ་མ་འོ་ཡུ་ཅོ་ཉན་ཅེས་ནོག་ཇུ་ལོས་ནང་ང་ཚེར་ཅིག་འོ་ཨིན་ན་ཚོགས་འདུ་གུན་ནི་དུན་ལ། མི་མང་སེ་ཁྲོ་གསར་ཤོག་པ་འོ་ནེ་ཁྲོ་ཅི་ཨིན་མན་བོ་ཆོས་གོས་ཀ་ཁུར་ཏེ་མོལ་ཅེས་སོང་པ་འོ་ཙོགས་ཤིག་ཛད་ན་མ་ཁྱད་ཆེ་ན་སམ་མ་རག་ཡ་ལེ། ང་ཏི་ལ་དྭགས་སི་ཚིར་སྲིད་ལུགས་པོ་ཁོ་རང་མི་ན་འགྱུར་ཅེས་ཡོང་མི་ཡོང་ང་སམ་མ་རག། ངས་ཏེའོ་ལ་དྭགས་སི་མི་མང་ལ་ཞུས་ཏེ་ཨིན་ཇུ། ཏེ་ན་ཙོགས་ལ་ཆོས་ཚོགས་གུན་ལ་ཞུས་ཏེ་ཨིན། ཉེ་ཞའི་ཁག་པོ་ཏེ་ནེ་ཆོས་སི་ཡང་སྣ་ཚོགས་གཟིགས་སེ་ཨིན་ནོག། ཏེ་ཁྲོ་ཅིག་ཅིག་སྲིད་དེ་འུ་སྐྱོང་གུན་ལའང་ཏེ་ནེ་ཀ་བ་ཨེ་ཀའུན་ཊེ་བལ་ཞུ་བ་མི་འདུག་ག་ལེ། ལན་སལ་ཐུབ་ཁན་ཇ་བབ་དེ་ཧི་མི་མང་སེ་ལན་བོ་སལ་ཉན་ཅེས་ཡང་མི་མང་ལ་དྲི་ཉན་ཅེས་ཅོ་ཅེས་སི་ཕི་ཡ་ཇ་བབ་དེ་ཧི་ཨེ་ཀའུན་ཊེ་བི་ལི་ཊི་ཁྱོང་ཅེས་སི་ཕི་ཡ་མ་ཁག་ཆེན་མོ་ཞིག་ཆོས་ཚོགས་སི་འུ་སྐྱོང་གུན་ནི་སྲིད་དེ་འུ་སྐྱོང་གུན་ནི་ཀ་ཛད་ཉན་ཅེས་ཨིན་ནོག་སམ་མ་རག་ལེ། འི་ཙོགས་ཤིག་ཆ་ན་ཏེ་ནེ་མ་གཙང་མ་ཆེན་སམ་མ་རག། ལ་དྭགས་སི་ཚིར་བོ་ཁོ་རང་འི་གཞན་ཏང་ངས་འདི་ལ་ནེ་འི་བོའི་ཕི་ཡ་སྤ་སྤེ་ཞུ་བ་པིན། ཏེའོ་མན་པ་ལ་མན་སི་ཕི་ཡང་ལ་དྭགས་སི་ན་སུ་འུ་སྐྱོང་ཞིག་མི་མང་སེ་ལྡམས་པ་ནེ་ཏེ་ནེ་མི་མང་སེ་ཁྲོ་བིང་ཏེ་ནོག་ལེ། པབ་ལིག་རེ་པི་རི་ཛེན་ཊེ་ཊིབ་ཟེར་ཏེ་འོ་ཏེའོ་ཛད་ན་མ་ལྡེ་མོ་ཆ་འགྲོ་སམ་ཅེ་རག་ཡ་ལེ། ད་ཡང་ཅིག་ཅིག་མཇུག་པེ་ཀ་ཏེ་ནེ་འཇམ་དབྱངས་སྐུ་མདུན་ནེའང་ཡང་མི་བན་ཅིག་ཡང་ཏེ་ནེ་ང་སྲིད་དེ་ནང་ང་ལངས་ཤེས་སི་ཕི་ཡ་ཨེམ་པི་ཨི་ལེག་ཤན་ལེབ་པ་སང་ན་འི་ཙོགས་གུན་ཅོས་ཏེ་ནོག། འི་ཙོགས་གུན་ཉེས་འགལ་བཏང་སྟེ་ནོག། ཐུགས་ལ་དགོངས་ས་ཏིག་འདུག་སམ་མ་ཏིག་འདུག་ཡ་ལེ། ད་ཏེའོ་ངས་མ་ནེ་སལ་པོ་ཅོ་གོ་ཤེས་མ་ཁག་ཅན་ཚོར་རག། ཅི་ཟེར་ན་སུའི་མ་དགའ་མོལ་ལ་འགྲོ་སུའི་འགྲིག་སྟེ་ཉེ་རང་ཞང་ས་ཛད་དེ་མོལ་འདུག་ག་ལེ། མ་ནེ་ལ་དྭགས་སི་ཨེམ་པི་ཕི་ཡ་ད་མང་པོ་ཏེ་སམ་མ་འགྲོ་ཡོད་དེ་ཕི་ཡ་ཅོས་སེ་ཨིན་ན་ཏེ་ཟུག་མ་ནེ་ནང་ངེ་ཀྲུའང་མ་འཇུག། ང་ལ་དྭགས་ལ་དག་ས་འོ་སྡོམ་ཅིག་སོང་པ་སང་ན་ཏེ་འི་ཞབས་ཏོག་པོ་ཞུ་ཁན་ཅིག་བིང་གོས། ངའི་སྐད་པོ་ཙ་པིག་ཚོར་ན་ཏེ་འི་སྐད་པོ་དེ་རིང་མ་ཕན་ན་ནམ་ཕན་ཟེར་ཏེ་སྐད་བཏང་སྟེ་ང་གཞན་ཀ་ཨི་ལེག་ཤན་ནི་ནང་བིང་ཅེས་སི་ཅང་འདོད་པ་མེད་ཟེར་ཨིན་འདུག། ཉེ་ཞ་ང་བིང་ཅེས་ཨིན་པིན་ན་ཏེ་ནེ་མ་ནེ་ལོ་30་གོ་མ་ཅི་ཡ་མི་བིང་ཞུས་ཏེ་ཡ་ལེ། ད་ཨིན་ནང་ཏེའོ་མང་ང་སལ་པོ་ཆ་ཅེས་སི་ཕི་ཡ་ངས་འི་བོ་ཞུ་ཨིན་ཇུ། འདི་ལ་ནེ་ཨི་ལེག་ཤན་ནི་ནང་ཏེ་ནེ་ལ་དྭགས་ལ་གལ་ཏེ་ལ་དྭགས་སི་འདོད་དོན་གུན་འགྲུབ་བཅུག་ན་ཏེའོ་ང་ཏང་ཡུས་ཆ་ཅེས་ཨིན་ནོག། ཕེབ་རུ་ཝ་རི་ཚེས་19་ཨ་ལེ་ཀ་ཞ་ནེ་ང་ཏི་འུ་སྐྱོང་གུན་གཙོ་གཞུང་ང་གྲོས་བསྡུར་ལ་སྐྱོད་ཅེས་ཨིན་ནོག། ཊོག་སི་ཕི་ཡ། ཏེ་ཞག་ག་ང་ཏང་ལྡི་ལི་ཡ་འུ་སྐྱོང་གུན་ནེ་རྒྱ་གར་རི་འུ་སྐྱོང་གུན་ནེ་ཏེ་ནེ་ཉེ་ཞ་སིགས་ཤེ་ཌུལ་ལི་ནང་སྲུང་སྐྱོབ་བང་ཏང་ཏེ་ནེ་ཉེ་ཞ་མང་ལུགས་ཡང་གོ་མ་ནེ་ཙུག་གད་སི་ཊེཊ་ཧུཌ་ཟེར་ཙོགས་གུན་ཏེའོ་མོལ་ན་ནི་ངས་གོ་མ་ཞུས་པིན་ཡང་ཞུ་ཡོད། སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ཉེ་རང་ང་ངས་མི་འདྲ་མ་ནེ་ཅི་ཟེར་ཨིན་མིག་ནང་སྙིང་ཀ་བོཊ་ཕུལ་ཨིན་ལེ། ང་ད་ཕུད་ད་ཟ་དང་ཉེ་རང་རང་ང་ངས་བོཊ་ཕུལ་ཨིན་ཞུས་ཏེ་ཡ་ལེ། ཏེ་ན་ཙོགས་ལ་དྭགས་པོ་གང་མེ་མ་ནེ་སྐུ་དྲིན་འཁོར་མེད་ཟེར་ཨིན་ཅིག་དང་ཉེ་རང་ང་བོཊ་པོ་ཕུལ་ཏེ་མི་འདྲ་ཆེན་མོ་ནེ་ཐང་ཤུ་ག་འགྲོ་སམ་མ་རག། གལ་ཏེ་འི་ཙམ་འགྲུབ་བཅུག་ན་ཡ་ལེ་སི་ཊེཊ་ཧུཌ་ནང་སིགས་ཤེ་ཌུལ་ངས་སམ་པའི་ནང་ཀར་གིལ་ཨིན་འགྲོ་ལེ་ཨིན་འགྲོ་ཏེ་ཙམ་འདོད་དོན་ཅིག་འགྲུབ་ཆ་ན་ནི་ཡང་གཞན་མེད་ད་སྤེ་རའང་མེད་པ་ལ་ཉེ་རང་གཅིག་པོ་བོཊ་པོ་ཕུལ་ལ་འགྲོ་སུ་བོ་ཚང་མས་སམ་ཅེ་རག་ཡ་ལེ། ཏེ་ནེ་ད་ཅི་ནང་ ངས་སྟིང་མཇུག་པའི་ཀ་ཡུ་ཡང་སྐྱར་བཏབ་ཅེ་རག། ཏེ་ནེ་ང་ཉེ་ཞ་བོཊ་སལ་ཟེར་ཨིན་ནང་མི་གཟིགས་བསམ་སྟེ་ཨ་ལེ་ཡུ་ལ་དྭགས་ལ་འོས་འདོམས་པའི་ཀ་ངའི་རོགས་ཅོ་ཅེས་མེ་ནེ་ང་ཐོབ་རྒྱུ་ཞིག་གི་ཕི་ཡ་དམིགས་ཏེ་ཡུ་ཅོས་ཏེ་ཚོང་ཞིག་མེན་ཇུ། ཉེ་ཞ་ཚང་མའང་འི་ལས་འགུལ་བའི་ནང་ང་བིང་ང་ཟད། ཁོ་ཨ་ནི་ཐོབ་རྒྱུ་ཡོད་ཀྱག་པ་བསམ་མ་ཙོགས་ལ་མགོ་ལོག་བསམ་ཅེས་ཤིག་གོ་ཟུག་ཆ་ཉན་ཅེས་ནོག་ཨ་ལེ། ཨི་ཀ་ནེ་ཏེ་ཟུག་ཆ་མ་གོས། ང་ཏང་ཚང་མས་རང་ངི་མ་ཡུལ་ཕ་ཡུལ་སྐྱོབ་པ་ལ་ཅི་ཉན་མཁན་པོ་ཚད་གོས། ཅང་ལངས་གོས་ལངས་རྒྱུ་ཐོབ་རྒྱུ་མེད་ནའང་ཏེ་བོ་ནང་ན་ཛད་ཞུ་ཅེས་རག། ཏེ་ང་ཏི་འི་ཚིར་ཀ་བོ་ཕྱི་གསལ་ནང་གསལ་ཅོ་ཅེས་སི་ཕི་ཡ་ང་ཏང་མི་མང་སེར་ཏམ་ཀ་ནེ་དབུ་སྐྱོང་གུན་འོ་འི་ཙོགས་ལ་པབ་ལིག་ཧི་ཡ་རིང་ཟེར་ནོག་ལེ། ཨིང་ལིཤ་ནང་ཨི་བོ་པབ་ལིག་ཧི་ཡ་རིང་ཀ་ནང་ང་ཏེ་ནེ་དབུ་སྐྱོང་གུན་ལ་མི་མང་སི་དུན་ལ་ལན་སལ་གོས་ས། སོ་ཤལ་ཨོ་ཌིཊ་ཏང་ཟེར་ནོག། མི་མང་སི་རྩ་རྩི་རུག་ནེ་ན་ཙོགས། འོ་ཏེ་བོ་ཏེ་ནེ་ང་ཏི་ཆོས་ནང་ཐུས་ཏེ་ཆོས་ཁང་ངི་ནང་ཁུག་ག་ཛད་ན་ཏེ་ནེ་ཕྱི་གསལ་ནང་གསལ་གཙང་མ་ཆ་ཅེས་སི་མ་སྐབས་ཨིན་ནོག་བསམ་མ་རག། ཡ་ཐུགས་རྗེ་ཆེ། ཏེ་ནེ་ཡང་གོ་མ་ནེ་སྟིང་མཇུག་པའི་ཀ་ཉེ་ཞའི་གསོལ་བ་སྨོན་ལམ་ཚང་མས་བཞེས་ཏེ་ང་མ་དྲང་པོ་ཆེན་ནང་ཡོད་ཇུ། སྐྱོབས་ན་ཅིག་མགྱོགས་ཏེ་མ་ཁྱེར་ར་ལ་ན་དག་ས་ཡང་མགྱོགས་པ་ཉེ་ཞ་ནང་མཇལ་ཨིན། གཉིས་པ་ཏེ་ནེ་ང་ཟས་བཅད་ངོ་རྒོལ་ལ་དུག་ཟ་ནེ་ད་འི་སྟིང་ནེ་19འི་སྟིང་ནེ་དུག་གོས་ཆ་ན་ཏེ་ནེ་ནད་པ་ཞིག་ཟས་བཅད་ངོ་རྒོལ་ལ་མ་དུག་ག་ལ་མ་དྲང་པོ་མི་ཞིག་ཟེར་ན་ཟས་བཅད་ངོ་རྒོལ་ལ་དུག་གོས་ཤི་ན་དྲང་པོ་མི་ཞིག་སྲོག་བཏང་ན་བཏང་ང་ཙོགས་སོང་བསམ་སྟེ་འི་ཚང་མ་རྒྱལ་ལ་ཅོས་ཏེ་ཡ་ལེ་མང་སྤྱོད་ཅོས་ཏེ་སོ་བ་ཟུ་མོ་ཡོད་པིན་མ་ནེ་ཐིལ་ལ་ཏེ་གུན་ནང་རྒྱལ་ལ་ཅོས་ཏེ་ད་མ་དྲང་པོ་ཅོས་ཏེ་ཏེ་ནེ་ཤི་ཡ་བིང་ནང་ཏེ་ཙོགས་ལ་བིང་གོས་བསམ་མ་རག། ཡ་ཐུགས་རྗེ་ཆེ། ཇུ་ལེ་ཚང་མ་ལ།